ରସଗୁଲା, କେନେ ରୁଚିଲା କେ, କେନେ ରୁଚିଲା। ହଁ। ଏ ସେ ତ ଖୁଜୁଛେ ଦାଁତିରି ଖଜା ରେ ବାବୁ, ମନ୍ କେ ବୁଝା। ହଁ। ଇଟା ଯେନ୍ ଦିନ ମୁଇଁ ଗାନା କରିଛେଁ ନା, ହଁ। ମୁଇଁ କାଣା, କାଣା, ଭାଙ୍ଗ ଦେ ତ, ଭାଙ୍ଗ ଦେ। ଭାଙ୍ଗ ଦେବୁ। ହଁ, ଦେ। ଭାଙ୍ଗର କଥା କହିବୁ, ଶସ୍ତା ମହଙ୍ଗାର ସବୁ ମିଳିବା, ବୁଝିଲୁ? ଚଲ ବାଜେ। ଚଲ। ଭାଙ୍ଗ ଦେ। ଭାଙ୍ଗର କଥା କହୁଛୁ। କେତେ କେତେ ପିଇବୁ, କେତେ କେତେ କାଣା କରବୁ, ବୁଝିଲୁ? ଠିକ୍ ହେବା? ଠିକ୍ ହେବା, ଠିକ୍ ହେବା। ଠିକ୍ ହେବା? ଠିକ୍ ହେଲେ କାଣା ହେବା? କାଣା ହେବା? ପିଲା ଜୁହାର। ଜୁହାର, ଜୁହାର, ଜୁହାର। କାଇଁ ବେଟା? କାଁ କରିବ? ସବୁ ଫୁକଟ। Oh no! KG ଚଉଲ ବି ଫୁକଟ। ହଁ। ପଇସା ବି ଫୁକଟ। ହଁ। ଇଏ ଦେଇଛୁ ଭାଇ ବି। ହଁ। ଆଉ କାଣା ହାଲଚାଲ? କାଣା ହେଟା ନେଇଥିଲୁ? ଚଉଲ ନିକେ ନେବ? କେନ୍ କେଜି ବାଲା ନେଇଥିଲୁ? 50, 50 କେଜି। ହଁ, କେନ୍ତା ଏଟା ଡୁବି ଦେଇଛୁ? 30 କେଜି ଦେଲା। ହଁ। 25 କେଜି ନେଇକି ଗଲି। ହଁ। 25 କେଜି ଲେଖା ଦିଶୁଛେ ତୋର ଆଖି ଥିଲା। ଏ କାଣା? ମଦ ପିଇବୁ କହ କି ଅଲଗା କଥା, ଫାଲତୁ କଥା ନାଇଁ କହ। କି କାଣା ଶୁନବା, କାଣା କରବୁ, ଇ କଥା ଶୁନ। ଏ ଶୁନ, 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 ଶୁନ। ନେତା ମାନେ ଆସୁଛନ୍, ଠିକ୍ ଠାକ୍ କରି ଘରେ ଏକା ଥିବୁ। ହଁ। ମୁଇଁ ତୋତେ ନେଇ ଆନି। ଠିକ୍ ଅଛେ। ହେଲା ତ। ଏ ଫୁଲ ରେ, ଆରେ ଯାଇ ଫୁଲ, ଯାଇ ଫୁଲ। ଆମେ ଫୁକଟ, ଆମେ ଫୁକଟ। ସବୁ ଫୁକଟ ରେ। ଆମର କେ ଗଲା, ଆମେ ଝୁରି ବାଲା ହେଲା। ଝୁରି ବାଲା। କେତେ ଟଙ୍କା ଝୁରି? ଝୁରି ନଉଛୁ, ଆରେ ଝୁରି ଗୋଟେ, ତୁ ଝୁରି ନେ। ଯେନ୍ଟା ହେବା, ଠିକ୍ ଅଛେ। କେଜାନି ଆଜ୍ ଘନେ ଫେର୍ ପିଇ କରି ଆଉଛେ ଏଟା। ଏ ଦେ ଶଲା ଧୁମ୍ ପିଇ ଦେଇଛେ ବେଲେ ଲାଗୁଛେ। ଲୁକାବ, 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 ତୁମ ବି। ଏ ଉର୍ଗୁଲେ, ଉର୍ଗୁଲେ, କବାଟ ଖୋଲ। ଏ କବାଟ ଖୋଲ ରେ। କବାଟ ଖୋଲ ରେ। କବାଟ ଖୁଲା ଅଛେ, ଆସ ନି ଗୋ। ଏ କବାଟ ଖୋଲ। କହିଲି ପରା କବାଟ ଖୁଲା ଅଛେ, ଆସ। ଆରେ କବାଟ ଖୋଲୁ, ତୁଇ ଖୋଲବୁ ତୁଇ। ଏ ମା କାଲକା, ମୋର୍ ଗହଣା ସଲଖା। ଘରେ ଖା। ଗାଡ଼ୁଆ ଆଇଜି, ଦେଖ ତ ମଦ ପିଇକି ରହିଛେ। ଲାଜ ସରମ ଟିକେ ଲାଗୁଛେ ତତେ? କିଏ ଜାନେ ତୁଇ, କାଏଁ ଏନ୍ତା ହଉଛ ରେ? କାଏଁ ଏନ୍ତା ହଉଛ ରେ? ଇଟା କାହିଁ ଯାଇଥିଲ? କେତେ ସୁନ୍ଦର ହେଇଛି ରେ ମା ହେଲା। ମୁଇଁ ତ ସୁନ୍ଦର ଅଛେ, ସୁନ୍ଦର ଦିଶମି ଏକା। ତମର ଭଳିଆ ବୁଲୁଛେ, ତମର ସୁନ୍ଦର। ମୁଁ ଟିକେ ପିଇରେ ମାରି କାଏଁ ଏନ୍ତା ହଉଛେ ଗା, ମା କିରିଆ। ହେଥିର୍ ଲାଗି ଅନଲାଇନ ବିହା ନି ହେବ, ସବୁ ବିହା ହେବ। କା ବୋଇଲୁ, କା ବୋଇଲୁ? ଅନଲାଇନ ବିହା? ଅନଲାଇନ ବିହା ହଉଛୁ? କେନ୍ତା ସେ କହୁଥିଲୁ ମତେ, ହ୍ୱାଟ୍ସଆପ ରେ କେନ୍ତା କଥା ମାନେ ଲେଖୁଥିଲୁ, ଫେସବୁକ ରେ କେନ୍ତା ନାଇଁ, ନାଇଁ, ହେଟା ହେସି, ହେନ୍ତା ହେସି, ଧରବୁ ବୋଲେ ଦୂରେ ହେବା। ଅନଲାଇନ ବିହା ହେଇଛେ ସେନୁ, ଭବିଷ୍ୟତରେ କିଏ ନି ବିହା ଦେବ ବୋଲେ ମୁଇଁ କଥା ବୁଝେ। ଯେ କିଏ ହେଲା, ମଦ ପେଣ୍ଡି ପିଇ ଦେଇଛେଁ ରେ, ଯେନ୍ଟା ଅଛି ଗୋସେ ମୁଠେ ନି ଦେବୁ କେଁ? ତୋର ଖାନା ପିନା ନି। ଏ, ଖାନା ପିନା ବନ୍ଦ। ତ ମା'କେ ବୁଝା ନାଇଁ ଗୋ। କେନ୍ତା କରି ବୁଝମି? ମଦ ପିଇକରି ଆବ ଯେ ବୁଝମି ମୁଇଁ? ତ ମୁଇଁ କେନ୍ତା କରମି? ତୁମେ ଯାଅ ସିଆଡ଼େ। ମୁଇଁ ପଲାମି। ହଁ, ପଲା। ମତେ ପସ୍ତାବୁ, ଜାନଛୁ। ମୁଇଁ ନାଇଁ ପସ୍ତା ଗୋ, ମଦୁଆଟାକେ। ହଁ, ହଁ, ମତେ ଟିକେ, ଏ, ମତେ ଟିକେ କନଫର୍ମ ନାଇଁ ରଖ, ଦେ ତ। କାଣା, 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 କାଣା? ତୁମେ କହୁଛ କେତେ ସୁନ୍ଦର ଦିଖୁଛେ ବୋଲଛେ, କେତେ ତାରିଫ କରୁଛେ। ଫିର୍ ବି ମତେ ତୁମର ଦିଲକେ ନାଇଁ ଯିବ। ମୁଇଁ ନାଇଁ ଚିହ୍ନେ ଗୋ, ତୁମେ ସେ ଆଗର ଭଳି ଆର୍ ନାଇଁ ନ। ତୁମେ ଯାଅ। ଆରେ ବୟସ ହେଲା, ବୁଢ଼ା ହେମି, ବୁଢ଼ୀ ହେବେ, କାଣା କରବୁ, ସବୁବେଳେ ସମାନ ଥିମି, ହେଁ? ନାଇଁ ଥିତ, ସମାନ ନାଇଁ ଥିତ, ମଦ ପିଇତ ବେଲେ, ମଦ ନାଇଁ ପିଇତ ବେଲେ ଥିତ ଭଲ୍। ଯେନ୍ଟା ଯେ ଗୋ, ମୁଠେ ଗୋଟେ। ଆ, ଖାଇବୁ, ଆ, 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 ଆ। ହଁ, କକା, ଭିତରେ କାଣା ଢିଙ୍କି ଢିଙ୍କି ଚାଲିଥିଲା? ତୋର୍ ଲାଗି ଆମେ ଢେଙ୍କିଟେ ବନେଇଛୁଁ, ଟ୍ରାଏଲ୍ ମାରୁଛୁଁ ଏଟା, ବୁଝଲୁ? ହଁ। ହଁ। ଏନ୍ତା କଥା ହେ। ବିକ୍ରି କରି ସାରିଲୁ ନା ତ? ହଁ। ବୋଲେ ଠିକ୍ ଅଛେ, ସେ ବରଗଡ଼ ଦିନ ଫିର୍ ମିଟିଂ ହଉଛନ୍, ଆସୁଛନ୍। ହଁ, ଠିକ୍ ଅଛେ, ଯା, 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 ଯା। ଆମର ଭାଇ, ତୁମର ଭାଇ, କୂଆଁରୁ ଭାଇ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ଆମର ଭାଇ, ତୁମର ଭାଇ, କୂଆଁରୁ ଭାଇ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ଆମର ଭାଇ, ତୁମର ଭାଇ, କୂଆଁରୁ ଭାଇ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ, ଜିନ୍ଦାବାଦ। କୂଆଁରୁ ଭାଇ ଜିନ୍ଦାବାଦ। କୂଆଁରୁ ଭାଇ ଜିନ୍ଦାବାଦ। ଆମର ନେତା, ତୁମର ନେତା, କୂଆଁରୁ ଭାଇ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ଆମର ନେତା, ତୁମର ନେତା, କୂଆଁରୁ ଭାଇ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ଆଜ୍ଞା ଆସିଛନ୍, କିଛି କିଛି କହୁନ୍। ଯେ ନମସ୍କାର ମା, ବହେନ୍, ନାନୀ, ବହେନ୍, ଭାଇ, ବହେନ୍, ସବକେ ମୋର୍ ନମସ୍କାର। ମୁଇଁ ଗୁଟେ ତମର୍ ଗାଁକେ ଆଇଛେଁ, ଯେନ୍ତା କି ମୁଇଁ ଯେ ସବୁ ସୁବିଧା କରମି ତୁମକୁ। ଘରେ ଘରେ ପାଏନ୍ ଦେମି, ୱାଟର ସେଟ୍, ତମେ ବୋରିଂ ଯିବାର୍ ନି ପଡ଼େ, ଘରେ ତମେ ହିଟେ କରି ପାଏନ୍ ପିଇବ। ଆଉ ଗୁଟେ କଥା, ଲାଇନ୍ ବିଲ୍ ଯେନ୍ ଦଉଛ, ଲାଇନ୍ ବିଲ୍ ବି ଦେବାର୍ ନି ପଡ଼େ। ଲେକିନ୍ ଗୁଟେ କଥା, ତମେ ମାନେ ମୋର୍ କଥା ମାନବ, ମୋର୍ ହିସାବେ ତମେ ଥିବ। ଯେନ୍ଟା କି ଆମେ ଚାହେମା ସେଟା କର୍ମା। ଜାନିଛ ତ? କାଜବେ ତ ଚୁଡ଼ା ଖାଇବି। ଯେ ତମର ଅସୁବିଧା ସୁବିଧା ମାନେ ସବୁ ମତେ କହେବ। ଯେ ମୁଇଁ ଆଗକେ କେନ୍ତା କରି ଆଗକେ ବଢ଼ାମି ତୁମକେ। ଦୁନିଆ ବହୁତ ଆଗକେ ଗଲାନ, ଆମେ ମାନେ ସବ୍ ତଲେ ଅଛୁ। ସବୁ ବଡ଼ ବଡ଼ ନେତା ମାନେ ସବୁ କାମ କରିଦଉଛନ୍, ଆମେ ଛୋଟ ଛୋଟ ଲୋକ କିଛି ନି କରବାର୍। ଖାଲି ସୁଖା ରୁଟି ଖାଉଛୁ, ମୁଢ଼ି ଖାଉଛୁ। ଆଉ କାଣା ଖାଉଛୁ ବେ? ଏ ଜାନି କରି ସବେ ମତେ ଗୁଟେ ଗୁଟେ ଭୋଟ ଦେବ। ଏ, ଇଟାକେ ବାନ୍ଧ! ମହାରାଜ, ଇଟାକେ ବାନ୍ଧ! ଇଟାକେ ବାନ୍ଧ! ବାନ୍ଧ ପଡ଼ାର ଗଛେ, ବାନ୍ଧ! ବାନ୍ଧ ପଡ଼ାର ଗଛେ! ତମେ ଖାଲି କେଉଛ, ଆମକେ କାଣା ଭକୁଆ ଭାବୁଛ ବୋ? ଏଇ। ଭକୁଆ ଭାବୁଛ ଆମକେ ଖାଲି? ହାଁ? ଭକୁଆ ଭାବୁଛ କେଁ? ହାଁ? ଆଜି ରୋଡ, ରୋଡ ଯାଇଛେ ଆଜି। ଗେଟି ଗଦା ସେନ। ବୁଆ ଗୋ, ହେଁ? ସବୁ ଜିନିଷ ତୁମେ କରୁଛ। ହେଁ? ଖାଲି ଭୋଟ ନଉଛ ଆମର ନୁ। ଯେ ଶୁନ ତ ତମେ। କାଁ ଶୁନବୁ ବୋ? କୁକାଲେ କିଛି ନି ହୁଏ। କାଁ ନି କୁକାମୁ ବୋ? ନି କୁକାବାର ଯେ। ଆଜ ତକ୍ ତୁମେ ରାଜନୀତି କରୁଛ। ତମେ କୁକାବ ବେଲେ ପି ଖେଇ କରି କିଛି। ଆରେ ଭାଇ ରେ। ଆମେ ସବୁ ଡେଭଲପ କର୍ମା। କାଣା ଡେଭଲପ କରବ ବୋ? ଆରେ ରୋଡ ଯାଇଛ, ଆରେ ଦେଖ, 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 ଟିକେ ମତେ ଟାଇମ ଦିଅ ଖାଲି। କ୍ୟା ଟାଇମ ଦେବୁ? ଆରେ, 80 ବରଷ ଶାସନ କରଲ ନା ତମେ। ଠିକ ନା ଦାଦା? 80 ବରଷ ଶାସନ କଲେ ନା ଏମାନେ ବୋ। ଇଂରେଜ ମାନେ ପଳେଇ ଗଲେ ନା। ଆଉ ଫେର କାଣା ତମକେ ଜୁହାର କରମୁ? ଆମେ ମରଲେ ଯେ ଆମର ପିଲା ଛୁଆକେ ତୁମେ କାଣା ଶାସନ କରବ? କାଣା କରବ ବୋ? କାଣା କରବ? ହେଁ? ଏ ଭାଇ, ଆଉ ଗୁଟେ କଥା, ଇ ଚାଷ ବାସ ବି କରୁଛନ୍ ଯେ ଏବେ। ଏ ଚାଷର କଥା ବୁଆ ଗୋ। ଆମେ ଧାନ କମାମୁ, ପହ୍ଲା ରୁଆ ଆମେ କରମୁ, ହେଁ? ଇଟାକେ ପହ୍ଲା ବାନ୍ଧ। ପହ୍ଲା ଜଗାମୁ ଆମେ, ପହ୍ଲା ରୁଆ କରମୁ ଆମେ, ହେଁ? ଧାନ କାଟମୁ ଆମେ, ମଣ୍ଡିକେ ନେମୁ ଆମେ, ହେଁ? ଆର୍ ମଣ୍ଡି ନ ତୁମେ ପଇସା କେତେ ଯେ କହବ, ବୁଆ ଗୋ? ହେଁ? ପଇସା କେତେ ଯେ ତୁମେ କହବ ବୋ? ଆମେ ଧାନ କମାମୁ, ଆମେ ପହ୍ଲା ରୁଆ ଜଗାମୁ, ଶୀତ, ବର୍ଷା, ଖରା, ଇଏ ବୁଆ, ହେଁ? ତୁମେ ପଇସା କହବ? ଏ, ଯେନ୍ ମୋବାଇଲ ବନାସି, ଯେନ୍ ଗାଡ଼ି ବନାସି, ସେ ନିଜର ପଇସାକେ କହେସି, ମୋବାଇଲ ଏତେ ଟଙ୍କା ଦାମ, ଫଟ ଲେଖିନି ପକାସ। ଧାନକେ ଘିନସ ତୁମେ? ଆମର ଧାନ ଗଜା ହେଇଯାଏସି। ଘିନସ କେଁ? ନାଇଁ ଘିନ। ଏକା ତୁମେ ଭୋଟ ମାଗି ଆବ ଆମକେ। ହାଁ? ଆମକେ ଭୋଟ ମାଗି ଆବ ବୁଆ ଗୋ। ତ ଆମେ ଏନ୍ତା ନେତାକୁ ଭୋଟ ଦଉଛୁ ମାନେ, ହଁ। ଆମର ହାଲତ ନା ମଦ ପି ପି ଦିନ ଯିବା। ଏ ବୁଆ। କହେନି ବୋଲେ ଭାଇ, ଯେ କହେସି ପାଖେ ଆର୍ କରସି ପାଖେ, ମୁନୁଷ ଭିଲେ ଠିଆ। ହେଁ? ହେନ୍ତା ଲୋକେ କହେସନ୍ କଞ୍ଚା ଗୁହୁ ଖିଆ। ଠିକ୍ କହୁଛୁ, ଠିକ୍ କହୁଛୁ। ଏ, ଇଟା ବାନ୍ଧ, ବାନ୍ଧ। ଇଟାକେ ବାନ୍ଧା ବନ୍ଧା ନାଇଁ। ପିଟ ବେ, ପିଟ ବେ ଇଟାକେ। ପିଟ।